Kashmir, Ladakh, Himachal. और बुलेटिन की शुरुआत करते हैं लद्दाख की अहम खबर के साथ। मोदी काबीना ने बुध को मुल्क की सलामती को लेकर कई बड़े और अहम फैसले लिए। काबीना के इजलास में सिनको टनल की तामीर को मंजूरी दी गई है। इस टनल की तामीर से लद्दाख से हर मौसम में सड़क के राब्ते में आसानी होगी। ये 4.1 किलोमीटर की टनल रहेगी। साल 2025 तक इस टनल की तामीर का निशाना मुकर्रर किया गया है। मरकजी वजीर अनुराग ठाकुर ने बताया कि काबीना ने हिंदुस्तान चीन सरहद पर तैनात आईटीबीपी के लिए 9,400 एहलकारों की ऑपरेशनल बटालियन के साथ सात नई बटालियन बनाने को मंजूरी दी है। लद्दाख के एमपी ने इन फैसलों का खैर मकदम किया है। དེ་རིང་ལྡི་ལི་ནང་ང་སྲིད་བློན་ན་རེན་དར་མོ་དི་སྐུ་མདུན་ནི་དབུ་ཁྲིད་དེ་ནང་ང་ཡུ་ནི་ཡན་ཀེ་བི་ནེཊ་མི་ཊིང་སོང་སྟེ་ནོག། དེ་ནས་ཀ་བོའི་ནང་རྒྱ་གར་རི་ཐག་གཅོད་མ་མང་པོ་ཞིག་ལེན་ན་མཛད། དེ་བོའི་ནང་ནས་དེ་ནས་ང་ཏང་ལ་དྭགས་སི་ཡུལ་ནང་མི་མང་ནང་འབྲེལ་ཁན་ནི་ཐག་གཅོད་ཆེན་མོ་གཉིས་ལེན་ན་མཛད། ངས་དེ་བོའི་བཀྲ་ཤིས་བདེ་ལེགས་ནང་མཉམ་པོ་མི་མང་ལ་ཐུགས་རྒྱུས་སྐྱོད་ཅེས་སི་ཕི་ཡ་ཐག་གཅོད་གཉིས་ཀའི་སྐོར་ལ་མདོར་བསྡུས་བཅོས་སེ་ཞུ་ཡིན། ཐག་གཅོད་དང་པོ་ཀ་ཟུག་ཉེ་ཞ་ན་ནིང་ངི་ཐུགས་རྒྱུས་ཡོད། ཡུ་ནི་ཡན་བ་ཇེཊ་ན་ནིང་ངི་བ་ཇེཊ་ནང་ང་ཝའི་བྲེནཊ་ཝི་ལེཇ་པྲོ་གྲམ་ཞུས་ཏེ་འཆར་གཞི་མ་ཆེན་མོ་ཞིག་བོར་ཏེ་ཡོད་པིན། དེ་བོ་དེ་ནས་འཆར་གཞི་ཚང་མ་ལྡིང་ཚར་ཏེ་ད་ལོ་ཀ་རོར་4800 དེ་ཝའི་བྲེནཊ་ཝི་ལེཇ་པྲོ་གྲམ་ནང་བཏང་། དེ་ནས་ཀ་བོའི་ནང་ང་ང་ཏང་རྒྱ་གར་ནང་བོད་དི་ས་མཚམས་མང་ཞུ་ནོག། རྒྱ་ནག་གི་ས་མཚམས་སི་ཀ་ཡོད་ཁན་ནི་ཡུལ་ལ་དྭགས་ནས་ཨ་རུ་ན་ཅལ་ཚག་པ་ལ་སི་ཊེཊ་བཞི་ནང་ང་ཏང་ཡུ་ནི་ཡན་ཊེ་རི་ཊོ་རི་ལ་དྭགས་ཐེས་ཏེ་དེ་ནས་རྒྱལ་ཁག་ལྔའི་ནང་ང་དེ་ནས་ཡི་བའི་ལ་སི་འགྲུལ་ཅེས་ནོག། ཀ་བོའི་ནང་ང་ཏང་རྒྱ་གར་ནང་རྒྱ་ནག་སི་ས་མཚམས་སི་ཀ་ནས་ཁན་ནི་ཡུལ་ང་ཏང་ས་མཚམས་སི་ཡུལ་གུན་ནི་ནང་ང་ཅི་ས་གང་ཐོག་གི་ཡར་རྒྱས་ཅོ་ཅེས་སི་ཕི་ཡ་དེ་ནས་ཡི་ཀ་རོར་4800འི་འཆར་གཞི་ནང་ལས་འགུལ་སྤེལ་ཅེས་ནོག། ཡང་དེ་བོའི་ནང་ང་ཨིན་ཕྲ་སི་ཊྲག་ཅར་ཀ་བོ་ང་ཏང་རྒྱ་ལམ་ཞུས་ཏེ་སློབ་གྲྭ་ཁང་ཁམས་བདེ་ལས་ཁུངས་ཡ་ཊེ་ལི་ཀོ་མུ་ནི་ཀེ་ཤན་ཡ་ཟམ་པ་དེ་ཙོགས་ཀུན་ཅོ་ཅེས་ནང་མཉམ་པོ་མཉམ་པོ་མི་མང་སི་འཚོ་བའི་མཐུན་རྐྱེན་སྤེལ་ཅེས་ཀ་བོའི་བཞག་སྟེ་སི་ས་མཚམས་ཕངས་ཏེ་མི་གུན་དེ་ནས་ཁྲོམ་ཕྱོགས་ལ་ཡོང་སྒོ་སྤེལ་ཅེས་སི་ཕི་ཡ་སྐྱོད་མི་དགོས། ས་མཚམས་སི་ཀ་བཞུགས་ཏེ་ཡོང་སྒོ་སྤེལ་ཅེས་སི་ཕི་ཡ་དེ་ནས་འཆར་གཞི་གོ་ལྡིང་ང་མཛད་དེ་ནོག། ངས་དེ་བོའི་ཕི་ཡ་ལ་དྭགས་མི་མང་སི་ཚབ་ཞུས་ཏེ་སྲིད་བློན་ན་རེན་དར་མོ་དི་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་ཡིན། ཡང་ཨི་འཆར་གཞི་བོའི་ཀ་ནས་ཏན་ཏན་ལ་ང་ཏང་ངི་བྱང་ཐང་ལྗོངས་སི་ས་མཚམས་སི་ཡུལ་གུན་ནི་ནང་ང་ཡོང་ཅེས་ཅན་ནི་ཨི་ལོ་གསུམ་མི་ནང་ང་ཏན་ཏན་ལ་ཕན་ཐོགས་མ་ཆེན་མོ་ལེབ་ཅེས་ཡིན་ནོག། ཅི་ཞུ་ན་ཨི་འཆར་གཞི་བོ་2022-23ནས་བཏང་སྟེ་2025-26ཚག་པ་ལ་འགྲུལ་ཅེས་ཅན་ནི་འཆར་གཞི་ཡིན་ནོག། ཐག་གཅོད་གཉིས་པ་བོ་ང་ཏང་ལ་དྭགས་དུས་རྒྱུན་ང་ཏང་ཞུ་ནོག་ཟླ་ལྔ་དྲུག་རྒྱ་གར་ཡང་ཡུལ་ཁག་ཀུན་ནང་མཉམ་པོ་ཆ་སྟེ་ལུས་ས་ནོག། ཅི་ཞུ་ན་ང་ཏང་ལེ་མ་ན་ལི་ནང་ལེ་སི་རི་ན་གར་རི་ལམ་གཉིས་ཀ་མན་པ་ལ་ཡང་ལམ་གསུམ་པ་ཞིག་ཀ་བོ་ང་ཏང་དགུན་ཚེ་རེ་བེ་སེ་ལུས་ཤེས་ནང་ཡང་ང་ཏང་ཀ་ནེག་ཊི་བི་ཊི་ཡོད་ཁན་ནི་ལམ་ཞིག་མ་ནེ་མེད་དེ་ནོག། སོང་པ་ལེ་སི་རི་ན་གར་རི་ལམ་མེ་ཀ་དག་ས་ཟོ་ཇི་ལ་ཊ་ནལ་མ་ངར་ཤུགས་ནང་མཉམ་པོ་འགྲུལ་ཡིན་ནོག། ལེ་མ་ན་ལི་རྒྱ་ལམ་མེ་ཀ་ཨ་ཊལ་ཊ་ནལ་གྲུབ་སེ་སྟིང་ན་ད་རུང་ང་ཏང་ཊ་ནལ་ལ་བཞི་ཀ་ང་ཏང་འགྲུལ་ཅེས་སི་འཆར་གཞི་ཡོད་དེ་ནོག། ཨིན་ནའང་ད་དག་ས་ཐད་པའི་གནས་ཚུལ་ཞིག་ལ་དྭགས་ལྗོངས་སི་མི་མང་ལྷན་རྒྱས་སི་ཕི་ཡ་དེ་ནང་ནའང་ཟངས་དཀར་ཡུལ་ལྗོངས་སི་མི་མང་ལྷན་རྒྱས་སི་ཕི་ཡ་ཀ་བོ་ང་ཏང་ཤིང་ཀུན་ལེ་ཊ་ནལ་བོ་ང་ཏང་ཚང་མའི་ཉི་ལམ་ཡིན་པིན། ང་ཏང་འདོད་པ་ཡིན་པིན། དེ་རིང་སྲིད་བློན་ན་རེན་དར་མོ་དི་སྐུ་མདུན་ནི་དབུ་ཁྲིད་དེ་ནང་ང་དེ་རིང་ངི་ཚེས་གྲངས་ངི་ཀ་ཡུ་ནི་ཡན་ཀེ་བི་ནེཊ་མི་ཊིང་སོང་ཀ་བོའི་ནང་ཤིང་ཀུན་ལེ་ཊ་ནལ་ལེ་ང་ཏང་པྲོ་ཇེཀཊ་DPR་ཅི་ཚང་མ་གྲུབ་སྟེ་དེ་རིང་དེ་བོའི་ཀ་ཐག་གཅོད་བཏང་སྟེ་ནོག། ཡང་དེ་བོ་ཅོ་ཅེས་སི་ཐག་གཅོད་བཏང་ཁན་བོའི་ནང་ང་ཤིང་ཀུན་ལེ་ཊ་ནལ་ཀི་ལོ་མི་ཊར་4ནང་ཐལ་ཅིག་ཅོ་ཅེས་སི་ཕི་ཡ་ཀ་རོར་1181་ནང་འབུམ་51་གི་འཆར་གཞི་དེ་རིང་གནང་བ་བཏང་སྟེ་ནོག། ཡང་ཡོང་ཅེས་ཅན་ནི་དུས་སི་ནང་ང་ཨི་ཊ་ནལ་བོ་2025འི་ཌི་སེམ་བར་ཚག་པ་ལ་ཨི་ཊ་ནལ་བོ་གྲུབ་བཅུག་ཅེས། ཡང་ཊ་ནལ་ནང་མཉམ་པོ་དེ་ནས་ཊ་ནལ་ལི་བཞུགས་བིང་བཏང་ས་གཉིས་ཀའི་ཀ་དེ་ནས་རྒྱ་ལམ་གསར་བཞེངས་ཅོ་ཅེས་ཡང་དེ་ནས་ཨི་འཆར་གཞི་ཡོད་དེ་ནོག། ཀ་བོའི་བཞག་སྟེ་སེ་ང་ཏང་ཟངས་དཀར་གཅིག་པོ་མན་པ་ལ་ལ་དྭགས་སྒང་པའི་ནང་ང་དེ་ནས་དགུན་དུས་ལའང་ཕེས་སེ་འདུག་འགྲུལ་ཅེས་སི་ང་ཏང་ལམ་ཞིག་ང་ཏང་འབྱོར་ཅེས་ཡིན་ནོག། ཡང་དེ་བོ་བརྒྱུད་དེ་ལ་དྭགས་སི་ཡོན་ཏན་ནི་ཐོག་ནས་ཁམས་བདེའི་ཐོག་ནས་ཨིན་ཕྲ་སི་ཊྲག་ཅར་རི་ཐོག་ནས་ཡང་ང་ཏང་བཟའ་བཏུང་སྤུས་ཀའི་ཐོག་ནས་ཅི་ས་གང་ཐོག་ནས་མ་ཡར་རྒྱས་རྒྱལ་ལ་ཡོང་ཅེས་ཡིན་ནོག། སོང་པ་ངས་ལ་དྭགས་སི་གཅེས་པའི་མི་མང་ལྷན་རྒྱས་ལ་ལ་དྭགས་སི་ཨི་འཆར་གཞི་ཆེན་མོ་གུན་ལ་དེ་རིང་ཚེས་གྲངས་ངི་ཀ་ཡུ་ནི་ཡན་ཀེ་བི་ནེཊ་ཐག་གཅོད་ཐོབ་ཅེས་པ་ངས་བཀྲ་ཤིས་བདེ་ལེགས་ནང་མཉམ་པོ་ལ་དྭགས་སི་མི་མང་སི་ཚབ་ཞུས་ཏེ་སྲིད་བློན་ན་རེན་དར་མོ་དི་སྐུ་མདུན་ནང་ཡུ་ནི་ཡན་ཀེ་བི་ནེཊ་ལ་ངས་ཐུགས་རྗེ་ཆེ་ཞུ་ཅེས་ཡིན། ཇུ་ལེ། और लद्दाख ट्रांसपोर्ट